ཚང་མ་ལ་སྔ་དྲོ་བདེ་ལེགས་ཞུ་ཅེས་དང་མཉམ་དུ་དེ་རིང་བོད་ཟླ་10པའི་གནམ་གང་དུ་སོང་པ་ཟེར་ནི་ཚང་མའི་ལུས་ངག་ཡིད་གསུམ་ཆོས་ལ་ཆ་ཅེས། དེ་ནང་ནས་ཀྱང་སེམས་ཡང་ན་བློ་ཆོས་ལ་ཆ་ཅེས། དེ་ནས་བློ་ཆོས་ལ་སོང་སེ་ཆོས་ལམ་མ་སོང་ལམ་དེ་ནི་ང་དང་མཐར་འཁྱོལ་ཡོང་ཅེས་སི་གསོལ་བ་སྨོན་ལམ་དང་མཉམ་དུ། དེ་ནི་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་འགྲེལ་བཤད་ཞུ་ཡོད། དེ་ནི་སྤྱོད་འཇུག་གི་ཕྱག་དཔེ་གཟིགས་པ་ཡིན་ན་ཤོ་ལོ་ཀ་29པ་གཟིགས་ས་ཟེར་དང་། གང་ཞིག་བདེ་བས་ཕོངས་པ་དང་། སྡུག་བསྔལ་མང་ལྡན་དེ་དག་ལ། བདེ་བ་ཀུན་གྱིས་ཚིམ་པ་དང་། སྡུག་བསྔལ་ཐམས་ཅད་གཅོད་བྱེད་ཅིང་། ཟེར་ཨི་ཟུག་ལྡེ་མིག་གསུངས་འདུག་ཨི་ཟུག་ལྡེ་མིག་གསུངས་འདུག་ག་ལེ། ཨི་དོན་དག་པོ་ཅི་གསུང་བ་ཟེར་ཏེ་ནོག་ཞུ་བ་མཉམ་པོ། དེ་ནི་མདང་ང་དང་། དེ་ནི་སྤྱོད་པ་ཉམས་ལེན་ཡང་ན་དེ་ནི་འཇུག་སེམས་ལ་བསླབ་དགོས་ཤེས་ཅང་མེད་ཀྱག་ཟེར་ཏེ་དྲི་བའི་ས་ལ་ཟེར་ས་ལ། ཅི་ཞུས་པ་ཡིན་ན་སེམས་ཅན་ཐམས་ཅད་ལ་ནི་སྐྱིད་པོ་ཡོང་ཅེས་དགོས་མཁན་རྐྱང་རྐྱང་ནོག་སྡུག་པོ་དགོས་མཁན་སུ་ཅི་མེད་ཀྱག་སྐྱིད་པོ་མ་དགོས་མཁན་སུ་ཅི་མེད་ཀྱག་དེ་ནི་སོ་སོ་སྐྱིད་པོ་དགོས་ན་སྐྱིད་པོ་ཡོང་ས་སོ་སོ་སོ་ཆ་ནོག་དེ་ནི་སྡུག་པོ་ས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 ེལ་ལ་ནོག་ཅང་ཅོ་དགོས་ཤེས་ཞེ་དྲག་མེད་ནོག་ཟེར་ཏེ་དེ་ནི་ཏོ་དྲི་བ་ས་ལ་ཟེར་ཏེ་ནོག་པ། དེ་ནི་ཏོ་ལ་དེ་ནི་ལན་པོ་ལ་ལན་དང་པོ་དང་ང་དང་སྡུག་བསྔལ་འདོར་འདོད་སེམས་མེད་ཀྱང་ཟེར་མཁན་པའི་ལན་རྒྱབ་པ་ཟེར་ས་ལ། ཅི་ཟེར་ན་སེམས་ཅན་ཐམས་ཅད་ལ་སྡུག་བསྔལ་དེ་ནི་ཡང་ན་དེ་ནི་སྡུག་པོ་དེ་ནི་མི་དགོས་ཤེས་བསམ་པ་ཡོད་ཀྱག་དེ་ཡིན་ན་ཡང་སྡུག་པོ་ཡོང་ཅེས་སི་རྒྱུ་ལབ་སེ་ཡོང་ནོག་ཧ་ལ། སྐྱིད་པོ་དགོས་ས་ནོག་དེ་ཡིན་ན་སྐྱིད་པོ་ཡོང་ཅེས་སི་རྒྱུ་ཅང་ཤེས་ས་མ་ནོག་དེ་བས་དེ་ནི་ང་དང་སྤྱོད་པ་ཉམས་ལེན་དེ་ནི་ང་དང་མཛད་དགོས་ས་ནོག་འཇུག་སེམས་ལ་བསླབ་དགོས་ས་ནོག་ཟེར་དེ་ནི་ཏོ་གསུང་བ་མཛད་ས་ལ། ད་དེ་རིང་ཅི་གསུང་བ་མཛད་དེ་ནོག་ཞུ་བ་མཉམ་པོ། དེ་ནི་ད་ང་དང་འཇུག་སེམས་ལ་བསླབ་དགོས་ས་ནོག་ཟེར་ར་ལ། ཅི་ཞུས་པ་ཡིན་ན་དེ་ནི་ཏོ་ལ་ཡང་སྐྱོར་དེ་ནི་ང་དང་ཐེ་ཚོམ་སེལ་ཅེས་དེ་ནི་གཉིས་པ་ལ་ཅི་དེ་ནི་འཇུག་སེམས་ལ་བསླབ་ཡིན་ཟེར་མཉམ་པོ། དེ་ནི་ཕྱག་དཔེ་ཁོ་རང་གཟིགས་པ་ཡིན་ན། གང་ཞིག་བདེ་བས་ཕོངས་པ་དང་ཟེར་འདུག་ག་ལ། དོན་དག་པོ་གང་ཞིག་ཟེར་འདུག་ག་ལ། གང་ཞིག་ཟེར་མཉམ་པོ་སུ་གང་ཞིག་མི་སུ་ཞིག་ཡིན་པ་འདྲ་ཞུས་ཏེ་ནོག་ག་ལ། བདེ་བས་ཕོངས་པ་དང་ཟེར་བདེ་བ་ཟེར་ན་སྐྱིད་པོ་ཟེར་ཏེ་ནོག་ག་ལ། དེ་ནི་སེམས་ཅན་སུ་ཞིག་ཡིན་པ་ཡིན་ན་ཡང་། དེ་ནི་ཁོང་ང་ཅི་ཡོད་ཀྱག་ཞུ་མཉམ་པོ། དེ་ནི་བདེ་བ་མེད་དེ་ནོག་ཞུ་མཉམ་པོ་བདེ་བས་ཕོངས་པ་ནོག་ཟེར་ན་བདེ་བ་མེད་དེ་ནོག་ཞུས་ཏེ་ནོག་ག་ལ། ཅི་མེད་ཀྱག་ཞུ་མཉམ་པོ་བདེ་བའི་རྒྱུ་མེད་པ་ཟེར་ནི་བདེ་བ་མེད་ཀྱག་ཞུས་ཏེ་ནོག་སོང་ལེ། གང་ཞིག་བདེ་བས་ཕོངས་པ་དང་ཟེར་མཉམ་པོ་ཁོང་བདེ་བའི་རྒྱུ་མེད་པ་ཟེར་ནི་བདེ་བ་མེད་ཀྱག་དེ་ན་ཙོགས་སྡུག་བསྔལ་མང་ལྡན་དེ་དག་ལ་ཞུས་འདུག་ག་ལ། དེ་ནི་སེམས་ཅན་ཐམས་ཅད་ལ་ཅི་ཡོད་ཀྱག་ཟེར་ན། དེ་ནི་སྡུག་བསྔལ་གྱི་རྒྱུ་སྡིག་པ་ནི་མང་ཐག་ཆོད་ཆོད་ཡོད་ཀྱག་ཞུ་ནོག་ག་ལ། བསམ་པ་བཏང་པ་ཡིན་ན། དེ་ནི་སྔ་ཐོག་ཀག་དེ་ནི་ལངས་པ་ནི་ཕར་ལ་ཡང་བཞེངས་པ་ནི་ཕར་ལ་དེ་ནི་ཕི་ཏོག་ཨ་ནི་མ་ཟིན་བར་དུ་དེ་ནི་ང་དང་དེ་ནི་ཙམ་ཞིག་སྡིག་པའི་ས་ག་ར་བསམ་པ་བཏང་པ་ཡིན་ན་ཧ་ལ། ལུས་སེ་མ་བསགས་པ་ཡིན་ན་ཡང་དེ་ནི་ངག་སེ་དེ་ནི་སྡིག་པ་མང་པོ་བསགས་སོང་ནོག་ངག་སེ་སྡིག་པ་མ་བསགས་པ་ཡིན་ན་སེམས་ནས་འདྲ་མི་འདྲ་དེ་ནི་འདོད་ཆགས་ཁོང་ཁྲོ་ང་རྒྱལ་ཧ་ལ་དེ་ནི་ང་དང་ཙོགས་སྡིག་པ་དེ་ནི་རྩ་ཉོན་དྲུག་དང་ཉེ་བའི་ཉོན་མོངས་པ་དྲུག་འདྲ་མི་འདྲ་དེ་ནི་ང་དང་སྡིག་པ་མང་པོ་བསགས་སོང་ནོག་ཧ་ལ། དེ་ནི་ཏོ་སྔ་ཐོག་ཀག་ལངས་དེ་ནི་ཕི་ཏོག་དེ་ནི་གཉིད་མ་བཏང་ཚུགས་པ་ནོག་དེ་ནི་གཉིད་པོ་བཏང་རྒྱ་ལ་དེ་ནི་ང་དང་དེ་ནི་སེམས་པོ་འདོད་ཆགས་ཁོང་ཁྲོའི་དབང་དུ་སོང་སྡིག་པ་མི་དགེའི་དབང་དུ་སོང་སེ་གཉིད་ཅིག་བཏང་པ་ནི་གཉིད་པོ་སོན་ཏེ་དེ་ནི་ང་དང་སྡིག་པ་གྱུར་སོང་ཀྱག་ཏོ་སོང་པ་ཟེར་ནི་དེ་ནི་ང་དང་གུན་ནི་སྡིག་པ་མེན་མང་པོ་ཡོད་དེ་ནོག་ཞུས་ཏེ་ནོག་ཧ་ལ། དེ་ནི་ཡི་སྡིག་པ་པོ་ཁྱེར་ང་དང་སྡིག་པ་པོ་དེ་ནི་ང་དང་རྩིས་པ་ཡིན་ན་དེ་ནི་ཚར་མེད་མཁན་ཚར་ཤ་མེད་མཁན་ཙོགས་ཤིག་ནོག་པ་བདེན་པའི་རང་ཧ་ལ། དེ་ནི་སྡུག་བསྔལ་སྡིག་པ་མང་པོ་ཡོད་པ་ཟེར་ནི་དེ་ནི་སྡུག་བསྔལ་ལ་མང་པོ་དེ་ནས་ནོག་ཞུས་ཏེ་ནོག་ཧ་ལ། སྡུག་བསྔལ་མང་ལྡན་དེ་དག་ལ་ཞུ་མཉམ་པོ་སྡུག་བསྔལ་གྱི་རྒྱུ་དེ་ནི་སྡུག་པོ་མང་པོ་ཡོང་ཅེས་སི་དེ་ནི་རྒྱུ་མང་པོ་ཡོད་པ་ཟེར་ནི་སྡུག་པོ་མང་པོ་ཡོང་ཟེར་ནོག་ཞུས་ཏེ་ནོག་སྡུག་བསྔལ་མང་ལྡན་དེ་དག་ལ། ད་དེ་ནི་བདེ་བ་མེད་ནི་མེད་མཁན་ཡང་ན་བདེ་བའི་རྒྱུ་མེད་མཁན། དེ་ནི་བདེ་བའི་རྒྱུ་མེད་པ་ཡང་ན་སྐྱིད་པའི་རྒྱུ་མེད་པ་ཟེར་ནི་སྐྱིད་པོ་མེད་མཁན། དེ་ནི་སྡུག་པོ་མང་ཐག་ཆོད་ཡོད་མཁན། དེ་ནི་སྡུག་པའི་རྒྱུ་སྡིག་པ་མི་དགེ་བ་མང་ཐག་ཆོད་ཀུན་ཡོད་མཁན་ནི་སེམས་ཅན་ནི་དོན་དག་ལ་ང་དང་ཅི་ཅོ་ཡིན་ཞུ་མཉམ་པོ་དེ་ནི་འཇུག་པ་བྱང་ཆུབ་ཀྱི་སེམས་ལ་བསླབ་པ་ཡིན་ན་ནི་ཞུས་ཏེ་ནོག་ཧ་ལ། བདེ་བ་ཀུན་གྱིས་ཚིམ་པ་དང་སེམས་ཅན་ཐམས་ཅད་ལ་དེ་ནི་བདེ་བས་ཚིམ་ཅེས་པོ་དེ་ནི་སྐྱིད་པས་ཚིམ་བཅུག་ཅེས་པོ་ཅོ་ཐུབ་པ་ནོག་ཞུས་ཏེ་ནོག་ཧ་ལ། ད་རེས་དེ་ནི་བདེ་བའི་རྒྱུ། ཡང་ན་སྐྱིད་པའི་རྒྱུ་མེད་ནི་མེད་མཁན། སྐྱིད་པོ་མེད་ནི་མེད་མཁན། སྡུག་པོ་དེ་ནི་མང་ཐག་ཆོད་ཡོད་མཁན། སྡུག་པའི་རྒྱུ་མང་ཐག་ཆོད་ཅོ་མཁན་ཚ་ལ། དེ་ནི་སྐྱིད་པོ་ཡོང་ཅེས་དེ་ནི་ཏོ་ལན་གཅིག་མ་ཡིན་པ་ལན་གཉིས་མ་ཡིན་པ་སྐྱེ་བ་ནས་ཚེ་རབས་ཐམས་ཅད་དུ་དེ་ནི་སྐྱིད་པོ་ཡོང་ཅེས། དེ་ནི་བདེ་བ་ཚང་མ་ཚིམ་ཅེས་དང་ངོམས་ཤེས་འགྲངས་ཤེས་པོ་སུས་ཅོ་ནོག་ཞུ་མཉམ་པོ། དེ་ནི་བྱང་ཆུབ་ཀྱི་སེམས་འཇུག་པ་བྱང་ཆུབ་ཀྱི་སེམས་ཅོ་ནོག་ཞུས་ཏེ་ཧ་ལ། ཐོག་མ་ཟེར་དེ་ནི་སེམས་ཅན་ལ་སྡུག་བསྔལ་དེ་ནི་མང་ཐག་ཆོད་ཡོད་མཁན། སྡུག་བསྔལ་ཐམས་ཅད་དེ་ནི་ང་དང་ཅི་ནོག་ཞུ་མཉམ་པོ་དེ་ནི་ང་དང་རྒྱ་མཚོའི་བྱེ་མ་ནང་བཞིན་ནི་དེ་ནི་སྡུག་བསྔལ་གྱི་རྒྱུ་མང་པོ་ཡོད་པས་ཟེར་ནི་སྡུག་བསྔལ་ལ་དེ་ནི་ང་དང་གྲངས་དང་མི་ངོམས་པ་ཚར་ཤ་མེད་མཁན་ནི་སྡུག་བསྔལ་མང་པོ་ཡོད་ཀྱག་པ། དེ་སྡུག་བསྔལ་བོ་སུས་ཅོ་ད་ནོག་ཞུ་མཉམ་པོ་དེ་ནི་འཇུག་པ་བྱང་ཆུབ་ཀྱི་སེམས་ཀྱིས་བསླབ་པ་ཡིན་ན་ནི། དེ་ནི་སྡུག་བསྔལ་ལས་རྒྱུ་ཁོ་རང་དེ་ནི་བདག་འཛིན་པ་དང་བཅས་པ་དེ་ནི་རྩ་མེད་བཏང་པ་ཟེར་ནི། དེ་ནི་སྡུག་བསྔལ་བོ་ཁོ་རང་དེ་ནི་མེད་མཁན་འགྱུར་ཆ་ནོག་ཟེར་ན་སྡུག་བསྔལ་ཐམས་ཅད་གཅོད་བྱེད་ཅིང་ཟེར་དེ་ནི་བྱང་ཆུབ་ཀྱི་སེམས་ལ་བསླབ་དགོས་ས་ནོག། བསླབ་པ་ཡིན་ན་བདེ་བ་ཡི་ཚིམ་ཆ་ཡོང་ནོག། སྡུག་བསྔལ་ཅི་ཡང་མེད་མཁན་ཆ་ནོག་ཟེར་ད་ལྟོ་ལན་པོ་ལྟོ་གསུང་བ་མཛད་དེ་ནོག་ཧ་ལ།